အီၣ်ဆၣ်အီၣ်ကျဲ ကွၢ်ဒဲးလီၤ. 2025 နံၣ် လါမၢ်ၡး 14 သီ မုၢ်ကနံၤယကလီသ့ၣ်ဘၣ် နသ့ၣ်စပြၢနီၣ်ဘိ ဒေါက်တာ နီၢ်စံသံယါမီၣ် ထဲးထံခၣ် မၤလါမၤဖၢအံၤ ဖျီလါဖၢဒိၣ် ကိးသံခိၣ်ဒိၣ် ဒီကရံၣ်နီၣ်ဂၤ အီၤလၢထဲးကပယၤ ထၢဖျီယၤ သုးအီၣ်သးစဖံးစမၤစၢ်ပူၤလဖးဒဲး စူပူၤလဖးသ့ၣ်အဂၤ အဲၣ်ဒိးဘျၢထဲးအ့ဝ့ၢ် သၣ်ထၢနဲမဲာ်ဒီး စစးယ့ၣ်မွဲ ဒေါက်တာ နီၢ်စံသံယါမီၣ်ယီၤ ထဲးထံခၣ်လံထဲး နရစ့ University နီၣ် မၤလါမၤဖၢအံၤ ဖျီလါဖၢဒိၣ် ကိးသံခိၣ်ဒိၣ် ဒီကရံၣ်နီၣ်အတၢ် KNU ဘိးဘၣ်သ့ၣ်ယၤသိး ပသ့ၣ်ညါဘၣ်နီၣ်လီၤ. ကိးန့ၣ်ဒဲး နရစ့ University ယီၤ Honors Doctor သ့ၣ်အဂၤ ဘျၢကိးဒိၣ်အစိစိပၢ မူဒါအီၤလဖး သိၣ်နိဝ့ၢ်စလဖး ဃိဒီးမၤစၢၤဂီၤ ဘျၢကိးဒိၣ်ခီစၢၣ်သ့ၣ် ရ့န့ၢ်ဂီၤမး ဖံးအ့ၣ်ခိၣ်ဖးယီၤနီၣ်လီၤ. Faculty of Social Science နရစ့ University နီၣ် မွဲစှၤမူဖးဒိၣ် ဒေါက်တာ နီၢ်စံသံယါမီၣ်အဂၤ သိၣ်နိဝ့ၢ်အံၤဂီၤ အာဆီယံလၢဝါဘၣ် မၤခိၣ်မၤတၢ်စဖံးစမၤလဖး ဃိဒီးမၤဝ့ၢ်လကဘၣ် ရှါကမျၢၢ်အဝၤအဝဲအဂၤ ဖံးဂဲၤမၤခိၣ်မၤတၢ်လဖး ဃိဒီးမၤဝ့ၢ်နီၣ် ဖံးအ့ၣ်ဒီကရံၣ်ယီၤအဂၤ ဘျၢကိးဒိၣ်နီၣ် ဘိးဘၣ်သ့ၣ်ယၤဝ့ၢ်နီၣ်လီၤ. မွဲစထံလၢဒီးလၢယီၤ 2025 နံၣ် လါမၢ်ၡး 11 သီနီၣ် မၤလါမၤဖၢဝ့ၢ်ဂီၤ ထဲးပှၤထံခၣ် ထဲးပှၤယံာ်ဒီးပူၤ ပှၤမုၢ်နီၣ် အနၢဆၣ် မၤလါမၤဖၢအံၤဝ့ၢ်နီၣ်အတၢ် ပသ့ၣ်ညါဘၣ်နီၣ်လီၤ. ဒေါက်တာ နီၢ်စံသံယါမီၣ်နီၣ် ရှါခဲယၤစမၤစၢၤလဖးအဂၤ ထံခၣ်ထၢဝဲယၤ မၤလါမၤဖၢထးအံၤ ခိၣ်ဖး 18 ဒူၣ် နံၣ်ထဲးအီၤနီၣ်ဂီၤ မုၢ်ထၢၣ်လံထဲးအ့ရှါ ရေမိုး မာဂါစ့စ့ ခိၣ်ဖးယီၤ 2003 နံၣ် ထဲး magazine အာရှပဒူဖုၣ်သိး ဘၣ်ထိၣ်ရ့န့ၢ်အသးနီၣ်လီၤ. 1992 နံၣ် Jonathan Mann အဝၤဖၢနီၣ်ဘိ အစိာ်ထိပမုၢ်လဂၤသိး န့ၢ်ဘၣ်ခိၣ်ဖးလဂၤဂီၤ 2013 နံၣ်အိၣ်မွဲ အီစထြ့လယါထံခၣ် မၤလါမၤဖၢခိၣ်ဖးဖၢန့ၢ်ဘၣ် စစ်တနီ စမိၣ်စၡူၣ်ခိၣ်ဖးဒိၣ်နီၣ်အတၢ် ပသ့ၣ်ညါဘၣ်နီၣ်လီၤ.